ତ hey guys, welcome back to my channel. ତ ଜୟ ମା ସମଲେଇ। ତ କେନ୍ତା ସବେ ଅଛ, ଭଲ୍ ଥିବ? ମୁଇଁ ଭଲ୍ ଅଛେ। ଆଜି ହଉଛେ ପହିଲା ଦଲ, ଯେନ୍ଟା ଚାଲିଛେ ଆମର କାର୍ତ୍ତିକ ମାସ, ଆଜକା ପହିଲା ଦଲ ଭୋଜି ଅଛେ। ଆମର ପିଲା ଆମର ସାଙ୍ଗେ ଯିବା ନା ବୋ, ନାଗେଶ ପିଲା ବହୁତ ଦିନ ପରେ ଆଇବା। ଆରେ ଆମର ନନି ପ୍ରିୟାଂଶୀ। ହାଏ ବଲ ନନି। ହାଏ ବଲ। ହାଏ। ଗାଇସ୍, ଫାଇନାଲି ପଲେଇ ଯାଉଛୁଁ, ଏଟା ଗାଁରୁ ବାହାରୁଛୁଁ ନା, ଦେଖିପାରୁଥିବ। ଭୁଜି ଆମା, ଖାଲି ଭୁଜି ଖାଇମୁ ଆଉ ପଲେଇ ଆସମୁ ବୋଲଛେ। ତ ପୂଜା ସକାଲୁ ଷ୍ଟାର୍ଟ ହେଲା ନା, ଭକ୍ତା ମାନେ ଖାଲି ଭୋବାଲି କିନି, ଇହା ଯାଉଛୁ ଖାଲି। ଟାଇମ୍ ହେଇଛେ କେତେକା? ଟାଇମ୍ ହେଇଛେ 2, ଇହା ଯାଉଛୁ ଇଟା, ଖାଲି ଖାଇ ଯାଉଛୁ, ଭୁଜି ଖାଇ। ହାଏ, ଦାଢ଼ି ହେଇଛେ ଏଟା। ଆରେ ମୋର ଚଥା ପିଲା ବୋଲେ। ମୁଇଁ ଚଥା 1 ନମ୍ବର ବୁଲା ବୁଲା। ବିଡ଼ି ମତେ ଅମରେ ନିବ। ବିଡ଼ି ମତେ ଏତେ ଦେଲେ ବି ନି ଅମରେ। ମୋର ପିଲା ବିଡ଼ି ପିଆ ଫେମସ୍ ଅଛି। ତ ପାରବ ବୋଲେ ବିଡ଼ି ଗୁଟେ ପଠେଇଦେବ ମୋର ପିଲାକେ। ମୋ ନାଗେଶ ପୁରା ହିରୋ ହେ ନା ବୋ। ଭୁଜି ବାଦେ ଲାଗି ପଡ଼ସି ନା, ଆଉ ଖୁବ୍ ଖାଏସି ନା ବୋ। ପୁରା ଖାଇସି ରେ। ପୁଷ୍ପାରାଜ ନା ଖାଏସି ବୋ, ଜାତେ ସି। ତ ଧୁମ୍ ଖାଏସି। ଆରେ ମୋର ପୁରା ବରା ଅଛି, ବିଡ଼ି ପିଆ ଥି। ବିଡ଼ି ପିଆ ପୁରା ବରା ହେଇଯାଏସି ପରେ ପରେ, ମେନ୍ ଛିଲା ଲାଗି ଯାଏସି ନା ବୋ। ତ ଚାଲ, ସନା ଭେଟ ପଡ଼ମୁ ପରେ ଡାଇରେକ୍ଟ ପହିଲା ଥରରେ। ଏଟା ଏନୁ ନ ହେଟା ଯେ ତେତଲ ଗଛ ହେନକି ଯିମୁ। ଆମ କକା ହେଟା ଉଛେ। ଖୁବ୍ ଭାତ ଖାଇସି ବୋ। ଆରେ ଦେଖ, ଜାନେ ମାର ଖାଇବୁ। ନା, ବଲ, ଖୁବ୍ ଭାତ ଖାଇସି ବଲ। ମୋର ପିଲା ଖୁବ୍ ଭାତ ଖାଇସି ନା, ବନ୍ଦା, ଭୁଜି ପାତିରଟା। ଓଏ। କାଁ ହେଲା? ଆରେ ସିଧା ହେନା ଭେଟ ପଡ଼ମୁ ପୁରା, ପୁରା ଦେଖାମୁ କେନ୍ତା ଭୁଜି ଖାଇସ, କେନ୍ତା ପୁରା ପୁୟା ଆସି ଯେ, ତ ଭିଡ଼ିଓ କଣ୍ଟିନ୍ୟୁ କରିଥ। ଭିଡ଼ିଓ ଭଲ ଲାଗଲା, video like, comment, share and subscribe କର। ତ ଏନ୍ତା ଭିଡ଼ିଓ ଆସୁଛି ଗୁଟେ ଗୁଟେ ଆମର ଚ୍ୟାନେଲରେ। ତ ତେହେଲକା ମାଚ ଭାଇ ପୁରା। मैं ज़मीं तू आसमां, मैं दाग हूँ तू चाँद सा। बन ठन के मुटियारां आइयां, आइयां पटोला बन के। तू बारिश है मेरे तू, मैं धुन कोई तू राग सा। कन्नां दे विच पिप्पल पत्तियां पाई चूड़ा खनके। मेरे दिल के लिफाफे में तेरा खत है जानिया, नाचीज ने कैसे पा ली जन्नत ये जानिया वे। बन ठन के मुटियारां आइयां, आइयां पटोला बन के, कन्नां दे विच। ଡଙ୍ଗର ଉପରେ ଅଛୁ, ଇଟା ମୋର୍ କକା ହାତେ। ତ ଡଙ୍ଗର ଉପରେ ଅଛୁ ଆମେ ହାତେ। ତ ଭୁଜି ଷ୍ଟାର୍ଟ ହେବା ତେଲି ପୂଜା କରଛନ୍, ତେଲି ପୂଜା ସରିଲା ଖାଇମୁ ଭୁଜି। ନାଇଁ ବୋ, ମୋର୍ ପିଲା କାଣା କହା ପରେ। ଦେଖିଦେ ରେ ଭିଉ ବଲଛନ୍ ଟା। ଭିଉ ଟିକେ ଦେଖିଦିଅ ଆମର। ବସ୍। ଛୁଆ ଦିଟା ଏଟା ଅଛନ୍। ସିଧା ପଡ଼ବେ ମରି ଇଏ ବଲ୍ ଟିକେ କହେଲୁ ସିନା ମତେ ଏନ୍ତା ଖାଲି ସୁଧି। ଏଟା ପେନ୍, ଏଟା ବନ୍ଦ ହେ। ଏଟା ବଡ଼ ବନ୍ଧ ଅଛେ ତ ଏଟା। ଏଟା ବଡ଼ ବନ୍ଧ ଅଛେ। ଏଟା ଯାଉନେ, ଏଟା ଫୋନ୍ ଦେଖୁଛନ୍ ଏଟା। ଦେଖୁଛନ୍। ଆରେ। ଗଧୁଆ ମାନେ ଏଟା ପଡ଼ିଛନ୍, ଏଟା ଜିନ। ନିଗାଦି କରି ଏଇଟା। ଭାତ ଦନି ସେ ବୁକା। ଏଇଟା ଦେଖି, ଏଇଟା ତ ବଡ଼ ଡଲା, ଏଇଟା ଖେଇଛି। ଛୁଆ ନର୍ଦି ନର୍ଦି, ଏ, ଏଇଠି ଉଠା ପଡ଼ବୁ ଛୁଆ। ହଁ ଯେ ଏଇଟା। ଏଟା ପୂଜା କରୁଛନ୍, ଦେଖୁଛନ୍। ଦେଖୁଛ, ଏଇଟା ପୂଜା କରୁଛନ୍। ଇଟା ଛୁଆମାନେ, ଧୁରୁନିଆ ଛୁଆମାନେ ଉପରେ କେନ୍ତା କରି ଧୁକୁଟେ ସଲେ ପୁହ ମାନେ, କେ କେ ଗାଁ ଛୁଆମାନେ ଯେ ବାବୁ। କେନ୍ତା ଡଙ୍ଗା ଉପରେ ଚଘି ଚଘି କେନ୍ତା କରିଛନ୍ ଇଟା। ହେନୁ ପୁରା ଉପରୁ ଭଲ୍ ଦିଶେ, ହେନୁ ଯା, ହେନୁ, ହେ ଅଛି। ଇଟା ଭିଡିଓ ଟିକେ ବନେଇଛି ଖୁବ୍। ଦେଖ, ଗୁଦୁ କିନା ଖାଉଛେ ନଡ଼ିଆ ପୁରା, ଆମର ଭଞ୍ଜା ଖାଉଛେ ନା ହୋ। ଏଇଟା ପୁରା ସ୍ପେଶାଲ ନଡ଼ିଆ। ଏଟା ବଡ଼ ଭୁକା, ନଡ଼ିଆ ବଡ଼ ଭୁକା। ଏ ଭାଇ, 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 ମରସୁ ରେ। ଗୋଟେ ଏସେ ଦାଁତ ଥିବ। ଏ ଭାଇ, ଭାଲୁ ଲେଖା ଖାଉଛେ ରେ, ଏଇଟା ରେ, ଭାଲୁ ଛୁଆ ରେ। କେନ୍ତା ଲାଗୁଛେ? ଖୁବ୍ ଖାସି ବଲ୍। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. No, I don't wanna waste what's left. And on we'll go. Through the wastelands, through the highways, till my shadow turns to sun rays. And on we'll go. Through the wastelands, through the highways. ଏ, ଖଟା ଟିକେ ନ ବଲ୍, ଖଟା ଟିକେ ହୋ। ମୋର୍ ପିଲା ଖୁବ୍ ଭାତ୍ ଖାଇସନ୍ ଦିଛେ ଛୁଆ। ଖଟା ଟିକେ କାଟୁ। କେତେ ଭାତ୍ ଖାଏମି ଆଜି ମୁଇଁ, ଦେଖବୁ ତୁଇ ଖାଲି। ସବେ ଜାନି ଯିବେ ଦେଖି ବଡ଼ ଭୁକାଟେ ବଲି। ହାୟ ରେ। ସୋ ଫାଇନାଲି ଖାଇ ସାରନୁ ନ, ଯାଉଛୁ ଘରକେ ଏଇଟା। ଦେଖବ ତ ଆମର ସବୁ ଟିମ୍ ଯାଇଛନ୍। ମାଗିହା ଟିମ୍, ଆମର୍ ଟିମ୍ ଗୁଟେ ଅଛେ ଯେ। ତା ପୁଣି ହାରାମି ପିଲା ଦେଖି ପାରୁଥିବ। ତ ଚାଲ। ନାଗେଶ କେ କହ, ନାଗେଶ କେ, ନାଗେଶ ବେଶୀ। କାଁ ବୋଲବି? ନାଗେଶ କହେ ମୋ ଟିକେ। ନାଗେଶ ଦି ସାଇଡ୍ ଭିଡିଓ ଅନ୍ କର ରେ। ନାଗେଶ, ଭିଡିଓ ଅନ୍ କର ଦେ। ଯା, ଦୌଡ଼ି ଯା ଟିକେ। ପାଖେ ଯା ରେ। ତ ଏହା କର ଭିଡିଓ କେ, ଭିଡିଓ ଭଲ ଲାଗଲା, video like, comment, share and subscribe. ମିଲବା ନେକ୍ସଟ ଭ୍ଲଗ, ତବ ତକ କେ ବାଏ ବାଏ। ଜୟ ମା ସମଲେଇ।